ኦሪት ዘኍልቍ ምዕራፍ 23። ወይቤሎ በለዓም ለባላቅ ንድቅ ሊተ ዝየ ሰብዐተ መሣውዓተ ወአስተዳሉ ሊተ ዝየ ሰብዐተ አልህምተ ወሰብዐተ አባግዐ። ወገብረ ባላቅ በከመ ይቤሎ በለዓም ወአዕረገ ላህመ ወበግዐ ላዕለ ምሥዋዕ። ወይቤሎ በለዓም ለባላቅ ቁም ኀበ መሥዋዕትከ ወአሐውር እመ ያስተርእየኒ እግዚአብሔር ቅድሜየ ወቃለ ዘአስተርአየኒ አየድዐከ። ወቆመ ባላቅ ኀበ መሥዋዕቱ ወበለዓምሰ ሖረ ይሰአሎ ለእግዚአብሔር። ወሖረ ርቱዐ ወአስተርአዮ እግዚአብሔር ለበለዓም። ወይቤሎ በለዓም ለእግዚአብሔር ናሁ አስተዳለውኩ ለከ ሰብዐተ መሣውዓተ ወአዕረጉ ለከ ሰብዐተ አልህምተ ወሰብዐተ አባግዐ ላዕለ ምሥዋዕ። ወወደየ እግዚአብሔር ቃለ ውስተ አፉሁ ለበለዓም ወይቤሎ ግባእ ኀበ ባላቅ ወከመዝ። ወገብአ ኀቤሁ ወረከቦ ይቀውም ኀበ መሥዋዕቱ ወኵሎሙ መላእክተ ሞዓብ ምስሌሁ። ወመጽአ መንፈሰ እግዚአብሔር ላዕሌሁ ምስለ ነገር ወይቤ እመሰጴጦምያ ጸውዑኒ ባላቅ ንጉሠ ሞዓብ እምደወለ ጽባሕ እንዘ ይብል ነዓ ርግሞ ሊተ ለያዕቆብ ወነዓ ፀአሎ ሊተ ለእስራኤል። ምንተ እጼእል ዘእግዚአብሔር ኢጸአለ ወምንተ እረግም ዘእግዚአብሔር ኢረገመ። እስመ እምአርእስተ አድባር እሬእዮ ወእምአውግር እሌብዎ። ናሁ ሕዝብ ዘባሕቲቱ የኀድር ወኢይትኌለቍ ውስተ አሕዛብ። መኑ የአምሮ ለዘርአ ያዕቆብ ወመኑ ይኌልቆ ለሕዝበ እስራኤል። ወትሙት ነፍስየ ምስለ ነፍሶሙ ለጻድቃን ወይኩን ዘርእየ ከመ ዘርኦሙ ለእሉ። ወይቤሎ ባላቅ ለበለዓም ለምንት ረሰይከኒ ከመዝ አኮኑ ትርግም ሊተ ፀርየ ጸዋዕኩከ ወናሁ ባርኮ ባረከ። ወይቤሎ በለዓም ለባላቅ አኮኑ ኵሎ ቃለ ዘወደየ እግዚአብሔር ውስተ አፉየ ኪያሁ እትዐቀብ ለነቢብ። ወይቤሎ ባላቅ ነዓ ዓዲ ምስሌየ ካልአ መካነ ኀበ ኢትሬእዮሙ በህየ እንበለ አሐቲ ኅብር ዘትሬኢ እምኔሆሙ ወኵሎሙሰ ኢትሬኢ ወርግሞሙ ሊተ በህየ። ወነሥኦ ወዐዖዶ ውስተ ገዳም ውስተ ርእሰ ደብር ዘውቅሮ ወነደቀ ሰብዐተ ምሥዋዓተ ወአዕረገ ላህመ ወበግዐ ላዕለ ምሥዋዕ። ወይቤሎ በለዓም ለባላቅ ቁም ኀበ መሥዋዕትከ ወአንሰ አሐውር እሰአሎ ለእግዚአብሔር። ወተራከቦ እግዚአብሔር ለበለዓም ወወደየ ቃለ ውስተ አፉሁ ወይቤሎ ግባእ ኀበ ባላቅ ወከመዝ በል። ወገብአ ኀቤሁ ወረከቦ ይቀውም ኀበ መሥዋዕቱ ወኵሎሙ መላእክተ ሞዓብ ምስሌሁ። ወይቤሎ ባላቅ ለበለዓም ምንተ ይቤ እግዚአብሔር ምስለ ነገር። ወይቤ ተንሥእ ወስማዕ ወአጽምእ ባላቅ ወልደ ሶፎር። አኮ ከመ ሰብእ ዘይትዬዋህ እግዚአብሔር ወአኮ ከመ እጓለ እመሕያው ዘይትሜአክ። አንተሰ ትቤ ኢይገብር ወኢይነብበኒ ወኢያበጽሕ። ናሁ ለባርኮ መጻእኩ እባርክ ወኢይትመየጥ። አልቦ ጻማ ውስተ ያዕቆብ ወኢያስተርኢ ሕማም ላዕለ እስራኤል። እግዚአብሔር አምላኩ ምስሌሁ ወክብረ መላእክት ሎቱ። እግዚአብሔር ዘአውፅኦ እምድረ ግብፅ ከመ ክብረ ዘአሐዱ ቀርኑ። አልቦ ሰገል ውስተ ያዕቆብ ወአልቦ መቅስም በውስተ እስራኤል። ወለለ መዋዕሊሁ ይትበሃል ለያዕቆብ ወለእስራኤል ምንተ ይገብር እግዚአብሔር። ናሁ ሕዝብ ዘይትነሣእ ከመ እጓለ አንበሳ ወይጥህር ከመ አንበሳ ዘኢይነውም እስከ ይበልዕ ዘነዐወ ወይሰቲ ደመ ዘቀተለ። ወይቤሎ ባላቅ ለበለዓም ኢመርገመ ትረግሞሙ ሊተ ወኢባርኮ ትባርኮሙ። ወአውሥኦ በለዓም ለባላቅ ወይቤሎ ኢይቤለከኑ እንዘ እብል ቃለ ዘይቤለኒ እግዚአብሔር ኪያሁ እገብር። ወነሥኦ ባላቅ ለበለዓም ውስተ ርእሰ ፌጎር ዘየዐውድ ውስተ ገዳም። ወይቤሎ በለዓም ለባላቅ ንድቅ ሊተ ዝየ ሰብዐተ ምሥዋዓተ ወአስተዳሉ ሊተ ዝየ ሰብዐተ አልህምተ ወሰብዐተ አባግዐ። ወገብረ ባላቅ በከመ ይቤሎ በለዓም ወአዕረገ ላህመ ወበግዐ በበምሥዋዕ።